ହେଲା। ନାଇଁ, ବାଡ଼କା ଯଦି ବୋଲି। ହେଲା। ଠିକ ହେ? ହେଇଟା, ହେଇଟା, ହେଇଟା। ରେଞ୍ଜ ଗାର୍ଡ ଦେଖ। ମୁଁ ତୋକେ ରେଞ୍ଜ ଗାର୍ଡ କହିଲି କି ବେ? ମୁଁ ମାଛଟା କହିଲି। ମୁଁ ତ କହୁଥିଲି, ଏଇଟା ଦେଖ, ରେଞ୍ଜ ଗାର୍ଡ। ରେଞ୍ଜ ଗାର୍ଡ ନାଇଁ, ମାଛଟା ଦେଖ, ଏଇଟା ଯାଉଛି ନା। ହେଇଟା ଦେଖ, ହେଇଟା ଦେଖ। କାଁ ଦେଖ, ଦେଖ। ତତେ କିଏ କହିଲା ଠକେ? ଥଣ୍ଡା ଲାଗିଲାନି ଜୋରସେ ନି। ଏଇ ଲାଗିଥାଏ ବୋଲେ, ଲାଗିଥାଏ। ଓ ଦେଖିବା ଯେ, ଓ, ଆଉ ଦୁଇଟା ଏତେ ଲାଗୁଛି ରୋ ବୋଲି ନା। ନାଇଁ, ଲାଗିଥାଏ, ବାର ବାର କହ। ଗଲେ ଟିକେ ମୁଁ ତେଲ ନି ଖାଇ କରି ନାନି କି, ପଖାଳ ଭାତ ସାଙ୍ଗେ କାଟି ଦେଲେନି କହୁ। ତୁଇ ତ ଜାଣୁଛୁ, ଗଲା ଥର ଇଲିଶ ଲାଗିছে, ଦେଲେ ପୁଡ଼ାଇ। ଏଇଠି ମୁଁ ନାଇଁ ପୁଡ଼େଇ, ତୁ ରାନ୍ଧିଥିଲେ ନା ମୁଁ ବି। ମୁଁ ଚାକିଥିଲେ ପୁଡ଼େଇ, ତୁ ତ ପୁଡ଼େଇ ପକାଇଦେଲେ। ମୁଁ ନା ପୁଡ଼େଇବି, ତୁ ପୁଡ଼େଇଥିଲେ ହେଲା। କିଏ ଦେଖେ ଏଇଟା? କେଟା ବି? ହଁ। ଏଇଟା ଦେଖ, ଏଇଟା ଦେଖ, ବଡ଼ ରେଞ୍ଜ ଗାର୍ଡ। କେନ୍ଟା ଦେଖାଲି କୋ ଦିଖା? ହେଟା ତ ମୁଁ ଦେଖିନି। ଆଉ ତ ଏଇଟା ବୋଲଛି। ମୁଁ ତ କହିଦେଲି ଏମିତି ଆଉ, ଧନ୍ୟବାଦ। ତୁ ପେନ୍ଧାଟା ନି ବେ। ନାଇଁ, ପେନ୍ଧା ନାଇଁ, ମୁଁ ବଲଟା ବେ। ମୁଁ କାକି ପେନ୍ଧେନି। ଏଟା କାର ବିଲଟା ଯେ ଆଜି ପୁରା ଗଲାନି? କିଏ ଜାଣେ? ଆମେ ନି ମାଛ ମାରି ନା ଖାଇଦବା। ନାଇଁ ବେଟା, ଆମର ବିଲଟା ବା। ତମର ବିଲରୁ ତ ନା ଆଜି ମାଛ ନେଇ ନା ଯିବା ଦେଖା। ଏଟା ଆମର ବିଲଟା, ଆମର ମାଛ ନେମୁ, ଆମର ଗାଁ ଆଉ। ମୁଁ ବି ଆସିଛି, ମକଇ ଦେବେ। କେନ୍, ଏଟା ଆମର ବିଲ, ଆମର ମାଛ। ତମର ବିଲ ହେଲା ବୋଲି ମୁଁ ବି ମାଛ ମାରି ଆସିଛି ନା। ତମ ସାହି ବିଲଟା ଆମର, ଏଟା ଆମର ମାଛ। ଆରେ, ମୁଁ ମଶାଟା ବାହାର କରୁଛି। ମୁଁ ଅଡ଼ିଛୁ, ମୁଁ ଅଡ଼ିଛୁ। ତୁ ଅଡ଼ିଲେ ବୋଲି ମୁଁ ମଶାଟା ବାହାର କଲି ନା, ମୋର ଭାଗ, ମୋର ଭାଗ। ଏଇ ତୋର ବିଲକେ ଦେଖି ମାଛ ମାରି ଯାଏ, ଏଟା ଆମର ବିଲଟା, ଏଟା ମାଛ ମାର ଆମର। ଛାଡ଼, ମୁଁ ନାଇଁ ଆସୁ। କେନ୍, ଏଟା ଆମର ବିଲଟା। କେନ୍, ଆମର ଜାଲଟା ହେଲା ଏଇଟା ଅଛି, ଏଠି ମୋର ଛୁଇଁ। କେନ୍, ଏଟା ଆମର ବିଲଟା, ଆମର ମାଛ। ଯେ ମୁଁ ଜାଲଟା ଦେଲା। ଏଟା ଆମର ମାଛ, ମୋ ମାଛ। ମୋ ଜାଲଟା ମୁଁ ନିଜେ ମାଛ ନେଇକିନା ଯିବି, ଛାଡ଼। ମୋର ମାଛ ବେ, ଏଟା ଆମର ବିଲ, ମୋର ମାଛ। ବେ, ଏଟା ଆମର ବିଲ, ଆମର ମାଛ। ଯେ ତମର ବିଲ, ତମର ମାଛ କେ ମତ ହେଲା, ମୁଁ ଜାଲ ଧରିଛି, ମୋର ଜାଲରେ ଲାଗି ମୋର କେନ୍, ଆମର ବିଲ ମାଛ ମୁଇଁ ରଖିଥିଲି ଏଠି, ମାଛ ଯାଇକି ଲାଗବା। ଦେଖୁଛ କି ନା କେଡେ ଜୋର ନଦୀଟା ବଢୁଛି ଏଠି, ମୁଁ ଆସିନା ଜାଲଟା ଉଠୁଛି। ଯେ ଆମର ବିଲଟା, ଆମର ମାଛ ଏଠି କିଏ? ତୋର ବିଲ ଏଇଠି ଯା, ତ ବେଶୀ କିଛି ନାଇଁ। ତୋର ମୋର ନେବା ମାଛ ଏକା ସାଙ୍ଗେ ଭାଗ କରି ନେ ନା। ନା, ତାକୁ ଗୋଟେ ଦେବି, ମାତ୍ର ଗୋଟେ। ଆମର ବିଲଟା। ନେବି ବେଶୀ। କେନ୍, ମୋ ବିଲ, ମୁଁ ଜୋର ଲାଗେ ମତେ। ଆଇ ଦେଖ ଭାଇ, କେତେ ଲାଗୁଛନ୍, ଚାଲ। ଏ ଭାଇ। କେ ଜାଣେ ମୋର ମାଛ ଲାଗିছে ବେ। ଓ, ନୂଆ ମାଛ। ନା, ତ ଛେଚେ ଛେଚେ ମାରେ ଦେଖ। ହଁ, ମାର। ହେ ମାର, ମୁଁ ମାରେ, ମୁଁ ଦେଖ ନା। ଆରେ, ତମ ବିଲଟା ଲାଗି। ଦେଖ, ଦେଖ, ମାଛ ଲାଗି ବନା ମୁଁ। ରୋକ ବେ, ରୋକ, ରୋକ। ତ ଗୋଟେ ମାଛ ମାରିଲି। କେନ ବେ, କେନ? ହଁ, ନା ବେ, ତୋକେ ଦେଖି ଦେବି। ମାଛ ବୋଲତି। ଛାଡ଼, ଦେଖିବେ, ଏଇନା ଦେଖିବେ ହେଲା, ଆମେ ଯିବୁ ଏଇଠୁ। ଛାଡ଼, ମୁଁ ଏତେ ଟେନସନ୍। ହେଇଟା ଗୋଟେ ଦେଖା ଅଛି ବେ, ହେଇଟା। ଦେଖ ନା, ହେଇଟା ପଟ୍ଟା ବେ। ଇଟା ତୁମି ଯେ ନା, ଇଟା ତୁମି ଯେ, ଦଦା। ଓ, ଭାତ ବାଗେ ହୋ, ଦେଖ ବାଗେ। ଏବେ ବହୁତ ହଉଛ। ନା, ମୁଁ ଆଳ ତ ଚପଲଟା ସେ। ଏ, ମୋ ଚପଲଟା ସେ। ଏବେ ମୁଁ ମାଉସୀ ଆଏ, ନା, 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 ବାଳା, ନା, ନା, ଦେ ପଛରେ ନା। ମାଛ ମାରିଲେ ନା କି? ମତେ ଦେଖି ଲାଗଲା ବେ। ଏ, ଧୀରେ, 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 ଧୀରେ। ଚିଲାଇ ତେଲ ବେ। ମୁଁ ତେଲ ବେ। କେତେ ମକେ ତେଲ ବେ? ବଡ଼ ବଡ଼ ମାଛ ନେଇ ପଳାଇବୁ ଛୁଆ। ଗାଡ଼ି ଯିବା ଦେଖିଥିଲି, ସେଟା ମାଛ ନାହିଁ। ପଳେଇ ନା ତୋର ଯିବୁ ହେଲା। ତୁଇ ତ ଛାଡ଼ି ଦେଲେ ବାଳ, ମୋର ବିଲରୁ ଆସିଥିଲା ବା। ତୋର ଯିବୁନି, ପଳେଇ ନା ନା। କେନ୍ ବା, ମୋର ବିଲରୁ ଆସିଥିଲା ମାଛଟା। ଦେଖ, ତୁ ଦେଲେ ଛାଡ଼ି। ଆଉ ମୁଁ ପଠେଇଛି ଦେଖିନା ବେ ମାଛକେ। କେନ୍ ଦେଖିଲେ ପଳଲା। ଛାଡ଼ି ଦେଲେ। ନାଇଁ ଲାଗିବେ। ପଳବା, ଚଲବା, ତୋର ମୋର ସାଥି ଯା। ମୁଁ ଆସିନି ବେ। ତୁ ନି ଭୁଲ କଲେ ହେଲା। ମୋର ବିଲକେ ଆସିନି ଆଉ ମାଛ। ତୁ ନି ଭୁଲ କଲେ, ବଡ଼ ମାଛ। ଛାଡ଼ି ଦିନ ମୋର ବିଲରୁ। ମୋର ବିଲରୁ ମାଛ ଆସିଲା। ତୁ ଛାଡ଼ି ଦେଲେ ନା। ତୁ ଛାଡ଼ି ଦେ ନା। ଭାଇ। ତୁ ଛାଡ଼ି ମୋର ବିଲରୁ ମାଛ ଆସିଲା। ଯେଟା ମୋର ମୋ ସାଇଡ୍ ହେଲା, ଆଗେ ତୁଇ ନାଇଁ ଛାଡିଦେ। ତେ ଛାଡିଦେଲେ ତୁଇ ଲାଗି ମୋର ବିଲ୍ ଆସିଥିଲା। ତୁଇ ଛାଡିଛୁ, ହେଲା, ତୁଇ ନାଇଁ ଛାଡିଛୁ। ଏନି ତ ଜାଲ ହେ। ଦେଖ, ମୁଇଁ ନୂଆ ଜାଲଦାନୀ ଆଣିଛୁ ଏମିତି। କେନ୍ ନୂଆ ଜାଲଦା? ନୂଆ ଜାଲଦାନୀ ହେଲା। ଲାଗିଛି, ଘିଚି ପାରାନ୍ତି। ଏ ନା ବେ। ନା ବେ, ନା ବେ, ଛାଡ଼। କେତେ ନମ୍ବରଟା ଲାଗିଛି ବେ? ନାଇଁ ଲାଗିବେ, ଦେ, ଧରି ଦେ। ତୁଇ ଏଥର ମାଛ ନାଇଁ ବେ, ତୋର ଦିଗୁନି। ସେ ତ ଛାଡ଼ିଦେଲା ଆଉ। ଆଜି କହନି ନହେଲେ କି ଭିତରକୁ ଯିବ। ଡେରିଥିଲି ମୁଇଁ, ଛାଡ଼ିଦେଲା, ନା ତୋରଟା ଶୁଣ, ନା ତୋର ଜାଲଦା। ନି ପକାଇ ଯିବ। ଆଉ ମୋର ମାଛ କେନ୍ ଲାଗିଥିଲା, ତୁଇ ଛାଡ଼ିଦେଲେ ଯେ। ମୋର ବିଲ୍ ଆସିଥିଲା ସେଟା। ତୁଇ ଧରିନି। ଏ। ଥାଉ, ମୋର ବିଲ୍ ଥାଉ। ମୋର ବିଲ୍ ଥିଲା, ମୋର ତ ଥାଉ। ମୋର ବିଲ୍ ଥିଲା ନାଇଁ? ମୋର ବିଲ୍ ଥିଲା ଅଛି। ଦେଖା ଶୁଣା।